ສະຫວັດດີຄັບທຸກທ່ານຄັບ ນຳພາທຸກທ່ານມາທີ່ບ້ານໂພນເມືອງ ຕຳບົນຟ້າຮວນ ອຳເພີຄໍວັງ ຈັງຫວັດຍະໂສທອນ. ນຳພາທຸກທ່ານມາຟັງປະຫວັດ ແລະ ຄວາມເປັນມາຂອງຊຸມຊົນທີ່ເກົ່າແກ່ອີກຊຸມຊົນໜຶ່ງ ນັ້ນກໍຄືຊຸມຊົນບ້ານໂພນເມືອງ. ຊຸມຊົນບ້ານໂພນເມືອງມີປະຫວັດ ແລະ ຄວາມເປັນມາ ຈາກການບັນທຶກຂໍ້ມູນຂອງອົງການບໍລິຫານສ່ວນຕຳບົນຟ້າຮວນ ບັນທຶກໄວ້ວ່າ ເມື່ອປະມານປີ ພ.ສ. 2203 ໄດ້ມີກຸ່ມຄົນສອງກຸ່ມ ໄດ້ອົບພະຍົບມາຕັ້ງລົກຮາກຢູ່ບໍລິເວນນີ້. ກຸ່ມແລກມາຈາກວຽງຈັນ ສາທາລະນະລັດປະຊາທິປະໄຕປະຊາຊົນລາວ ນຳໂດຍທ້າວແສນພັນ ແລະ ທ້າວແສນໝື່ນ. ກຸ່ມທີສອງມາຈາກບ້ານກ້ວຍທ່າ ອຳເພີກັນທະລາລົມ ຈັງຫວັດສີສະເກດ. ເຊິ່ງຊຸມຊົນບ້ານກ້ວຍທ່າອາດຊິເປັນຊຸມຊົນເກົ່າແກ່ອີກຊຸມຊົນໜຶ່ງຂອງອຳເພີກັນທະລາລົມ, ຕ້ອງສືບຄົ້ນຫາປະຫວັດກັນຕໍ່ໄປ. ເຊິ່ງບໍລິເວນນີ້ແຕ່ເດີມມີຫ້ວຍ, ມີໜອງ, ບຶງ ເປັນທີ່ອຸດົມສົມບູນ ແລະ ມີຈໍລະເຂຫຼາຍ, ເຊິ່ງພາສາລາວ ຫຼື ຄົນວຽງຈັນເອີ້ນຈໍລະເຂວ່າແຂ້. ຊາວບ້ານຜູ້ກໍ່ຕັ້ງໝູ່ບ້ານຈຶ່ງຕັ້ງຊື່ໝູ່ບ້ານວ່າບ້ານແຂ້. ເຊິ່ງບ້ານແຂ້ກັບບ້ານໂພນເມືອງເປັນບ້ານໃກ້ຊິດຕິດກັນ, ໃນອະດີດເຄີຍເປັນຊຸມຊົນດຽວກັນ, ດັ່ງນັ້ນບັນພະບຸລຸດຮາກເຫງົ້າຂອງຊຸມຊົນຈຶ່ງເປັນກຸ່ມດຽວກັນ. ໃນປັດຈຸບັນບ້ານແຂ້ກັບບ້ານໂພນເມືອງຍັງໃຊ້ໂຮງຮຽນດຽວກັນ, ເອີ້ນວ່າໂຮງຮຽນບ້ານແຂ້ໂພນເມືອງ. ຕໍ່ມາປະມານປີ ພ.ສ. 2303 ໄດ້ມີກຸ່ມຄົນອີກສາມກຸ່ມອົບພະຍົບເຂົ້າມາອີກ. ກຸ່ມແລກມາຈາກບ້ານຈຽງອີ ຈັງຫວັດສີສະເກດ ໂດຍມີຜູ້ນຳຄືນາຍພົນທານີ. ກຸ່ມທີສອງມາຈາກອຳເພີລາສີສະໄຫຼ ຈັງຫວັດສີສະເກດ ເປັນຊາວສ່ວຍ ພູດສຳນຽງສ່ວຍ. ກຸ່ມທີສາມມາຈາກຈັງຫວັດອຸບົນລາຊະທານີ. ທັງສາມກຸ່ມເຫັນວ່າໝູ່ບ້ານຂອງຕົນເອງມາຈາກຫຼາຍພື້ນທີ່ ຈຶ່ງຕັ້ງຊື່ໝູ່ບ້ານວ່າໝູ່ບ້ານພົນລະເມືອງ. ຕໍ່ມາໃນປີ ພ.ສ. 2500 ມີລັດຖະບານມາສຳຫຼວດສຳມະໂນປະຊາກອນ ແລະ ລຽກຊື່ບ້ານພ້ຽນຈາກບ້ານພົນລະເມືອງເປັນບ້ານໂພນເມືອງ ຈົນກາຍເປັນຊື່ຢ່າງເປັນທາງການວ່າບ້ານໂພນເມືອງຈົນເຖິງປັດຈຸບັນ. ໃນອະດີດບໍລິເວນຊຸມຊົນບ້ານໂພນເມືອງເຄີຍເປັນຊຸມຊົນໂບລານມາກ່ອນ, ໂດຍການສຳຫຼວດຂອງກົມສິລະປາກອນ, ກອງຈັດການສິ່ງແວດລ້ອມທຳມະຊາດ ແລະ ສິລະປະກຳ ແລະ ບັນທຶກໄວ້ເປັນປະເພດແຫຼ່ງສິລະປະກຳ, ຊຸມຊົນໂບລານ, ເມືອງໂບລານ, ວັນນະອຸທະຍານປະຫວັດສາດ, ໂດຍລະບຸໄວ້ວ່າ ຊຸມຊົນໂບລານບ້ານໂພນເມືອງ ຕັ້ງຢູ່ບ້ານໂພນເມືອງ, ຕຳບົນຟ້າຮວນ, ອຳເພີຄໍວັງ, ຈັງຫວັດຍະໂສທອນ. ເປັນຊຸມຊົນໂບລານທີ່ມີຮູບຮ່າງກົມ, ເສັ້ນຜ່າສູນກາງປະມານ 650 ເມັດ, ພື້ນທີ່ປະມານ 1800 ຕາລາງເມັດ. ຕາມສະພາບທີ່ສຳຫຼວດພົບ, ສັນນິຖານວ່າຊຸມຊົນໂບລານແຫ່ງນີ້ມີສະພາບຄູນີ້ພຽງຊັ້ນດຽວ ແລະ ມີຄູນ້ຳພຽງດ້ານເມືອງ. ບໍລິເວນເນີນດິນພົບໂບລານວັດຖຸເປັນເສດພາຊະນະເຄືອບສີນ້ຳຕານ ແບບເຄື່ອງຖ້ວຍລົບບຸຣີ ເຊັ່ນດຽວກັບແຫຼ່ງໂບລານຄະດີໂດຍຮອບ, ຈຶ່ງສັນນິຖານວ່າເປັນແຫຼ່ງໂບລານຄະດີສະໄໝຮ່ວມກັນ ຄືເປັນສະໄໝຮ່ວມກັບທະວາລາວະດີ ລົບບຸຣີ ມີອາຍຸປະມານ 1500 ເຖິງ 1000 ປີມາແລ້ວ. ນອກຈາກບ້ານໂພນເມືອງຊິເປັນຊຸມຊົນທີ່ເກົ່າແກ່, ຍັງເປັນຊຸມຊົນທີ່ຮ່ວມອະນຸລັກສືບສານປະເພນີໂບລານຕັ້ງແຕ່ອະດີດຈົນເຖິງປັດຈຸບັນ. ເບິ່ງໄດ້ຈາກຊຸມຊົນບ້ານໂພນເມືອງ ມີເຮືອໂບລານຢູ່ລຳໜຶ່ງ ຊື່ເຮືອວ່າ ນາງສາວຝອຍລົມສົມໃຈ ຊຶ່ງເປັນເຮືອໂບລານຫົວແງ່ມທ້າຍແງ່ມ ສ້າງເມື່ອປີ ພ.ສ. 2481 ຈາກໄມ້ຕະຄຽນທອງ, ເປັນເຮືອທີ່ນັ່ງໄດ້ 35 ຝີພາຍ ແລະ ຍັງຄົງມີສະພາບສົມບູນ, ຍັງໃຊ້ທຳການແຂ່ງຂັນໄດ້ປົກກະຕິ ເຖິງຊິຜ່ານເວລາມາກວ່າ 88 ປີແລ້ວກໍຕາມ. ນີ້ຄືສະພາບເຮືອນາງສາວຝອຍລົມສົມໃຈ ນຳມາໃຫ້ທຸກທ່ານໄດ້ຊົມກັນ. ນອກຈາກນັ້ນ, ຊຸມຊົນບ້ານໂພນເມືອງຍັງຮ່ວມອະນຸລັກສືບສານປະເພນີບຸນບັ້ງໄຟ ຊຶ່ງເປັນປະເພນີອັນດີງາມຂອງຊຸມຊົນຊາວອີສານ ແລະ ຊຸມຊົນບ້ານໂພນເມືອງ ເປັນ ປັນຊຸມຊົນທີ່ຈັດປະເພນີບຸນບັ້ງໄຟໄດ້ຢ່າງຍິ່ງໃຫຍ່ຕະຫຼອດມາ. ປັດຈຸບັນຊຸມຊົນບ້ານໂພນເມືອງມີເຂດປົກຄອງຢູ່ສີ່ໝູ່ ຄືບ້ານໂພນເມືອງໝູ່ 3 ໝູ່ 4 ໝູ່ 5 ໝູ່ 9 ມີຄົວເຮືອນຢູ່ປະມານ480 ຄົວເຮືອນ ແລະ ມີປະຊາກອນຢູ່ປະມານ1,900 ຄົນ. ຜົມນຳພາບບັນຍາກາດ ແລະ ຄວາມສວຍງາມຂອງຊຸມຊົນບ້ານໂພນເມືອງ ແລະ ນຳປະຫວັດຊຸມຊົນມາເລົ່າໃຫ້ທຸກທ່ານໄດ້ຟັງກັນ. ຂອບຄຸນທຸກທ່ານທີ່ໃຫ້ກຽດຕິດຕາມ. ທີ່ນີ້ບ້ານໂພນເມືອງ ຕຳບົນຟ້າຫວນ ອຳເພີຄໍວັງ ຈັງຫວັດຍະໂສທອນຄັບ.